ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। ଆରୁ ମୁଇଁ ଆସିଛେଁ ଇଟା ଆମର୍ ବାବୁର ସାଙ୍ଗ ଘର୍। ଆମର୍ ବାବୁ ଇନ ତାର୍ ସାଙ୍ଗ ସାଙ୍ଗେ ଇନ ବସିଛେ ଆଉ ଇନ ଟିଭି ଦେଖୁଛନ୍। ଏଟା ବାବୁର ଆମର୍ ସାଙ୍ଗ। ହନି, କାଁ କରୁଛ? କାଁ କରୁଛ? ମୋବାଇଲ ଦେଖୁଛ? ମୋବାଇଲରେ କାଁ ଦେଖୁଛ? ଏ ଟିକେ ହାଇ କହିଦିଅ ତ। ହନି। ଏଟା ସୁପ୍ରୀତର ବହେନ ମୋବାଇଲ ଦେଖୁଛନ୍। ଆଉ ସୁପ୍ରୀତ ବସିଛନ୍। ଆମର୍ ବାବୁ ଟିକେ ଖେଲୁଛେ ଏଟା। ଏ ଦୁଇ ଜଣ ସାଙ୍ଗେ ପଢୁଥିଲେ। ସୁପ୍ରୀତ ଆଉ ଶୁଭ୍ରାଂଶୁ ଏଲକେଜି, ୟୁକେଜି ସାଙ୍ଗେ ପଢିଛନ୍। ତାରପରେ କ୍ଲାସ୍ 1ରୁ ଦୁଇ ଜଣ ଅଲଗା ଅଲଗା ହେଇଗଲେ। ଆମର୍ ବାବୁ ଲିଟିଲ୍ ଷ୍ଟାର ଆଉ ସୁପ୍ରୀତ ଡିଏଭି ସ୍କୁଲ। ତ ବହୁତ ଦିନ ଏଟା ବାବୁ କହିଲା, ଯାଉଁ ସୁପ୍ରୀତ ଘର ବୁଲି ଆସମା। ତ ବାବୁକେ ନେଇ ଆନଲି ଏଟା ବୁଲାବାର ଲାଗି। ଏଟା ସୁପ୍ରୀତର ମା, ଏଟା କିଚେନକେ ଢୁକଲେ, ଏଟା କାଣା କରୁଛନ୍ କିଏ ଜାନେ। ଏ, କାଣା କରୁଛ? ହେ? ଏ ଆମର୍ ବାବୁ ବି କିଚେନକେ ଆସିଗଲାନ। ଏଇ, କାଁ କରୁଛୁ? ଯାହିଁ ଯିବା ଆମର୍ ବାବୁ ସବୁଥର କିଚେନ ଢୁକବା। ଏଟା ହଉଛେ କିଚେନ। ଇନ ହନି କେନ୍ତା ଉଣ୍ଡି ଉଣ୍ଡି ଇନ ମୋବାଇଲ ଦେଖୁଛନ୍। ନା, ନି, ଉଠି ଯା, ବସି ଯା। ଏଟା ତାଙ୍କର ବେଡରୁମ୍। ଇଆଡ଼େ ଅଛି ବାଲକୁନି। ଏଟା ଇନ ଜଗନ୍ନାଥ ମନ୍ଦିର ଅଛି ଏଟା। ଏନେ କେନ୍ ସ୍ୱାମୀ ଆଉ ଶିବ ଭଗବାନ ବି ଅଛନ୍ତି ନ, ଜଗନ୍ନାଥ ମନ୍ଦିର, ଶିବ ମନ୍ଦିର। ଇଆଡ଼େ ଅଛୁ। ତ ଏଇଟା ରାସ୍ତାଟା ଏଇଟା। ଇଆଡ଼େ ବଜାର ବସି ଏଇଟା ଛକ ଆଡ଼େ। ତ ଯାଉଁ କାଣା କରୁଛନ୍ ଦେଖମା କିଚେନ। କଣ କଣ ଏତେ ଗରମରେ ଗୋ ଚା? ଆରେ ଦେଖନ୍ତୁ, କଣ କରୁଛ ଏଇଟା ତମେ? ହେ? ତମେ ଦିଟା ଖାଅ, ଏଟା ନାସ୍ତା ଦେଇଦେଲେ କଣ ଖାଇବାର ଲାଗି। ବାବୁ ସୁପ୍ରୀତ ଖାଉଛନ୍। ଦି ଜଣ ପୁରା ସେମ୍ ସେମ୍ ଦିଶୁଛନ୍ ଆଜକା, ରେଡ୍ ବ୍ଲାକ୍। ଆରେ ବାବୁ, ଭଲ ଲାଗୁଛି ତ? ପୁଣି କଣ ଏଗୁଡ଼ାକ କରୁଛ? ଆରେ କଦଳୀ କାଟୁଛି, ଟିକେ ଖାଇବ। ଏଇଟା ଲାଉ ସିଝେଇଛନ୍, ଚାଉଲ ବତୁରେଇଛନ୍, ପିଠା ବନାବେ ଲେଖା ଲାଗୁଛେ। ନା କଣ କରିବ ପିଠା? ଲାଉ ପିଠା। ତମେ କଣ କହ ଏଇଟା? ଆମେ ଲାଉ ଲତା କହୁ। ଲାଉ ତ ଭଲ। କେତେ କେଲା ଆନି ଦେଇଛନ୍ ଏଇଟା ଖାଇବାର ଲାଗି। ଟିକେ ଖାଇଦବୁ। ହଁ, ଖାଅ, ଖାଅ। ହଁ, ନି, ଟିକେ ଟେଙ୍ଗା ଟେଙ୍ଗା କରିଦିଅ ତ। ଟିକେ କରିଦିଅ। କରିଦିଅ, କରିଦିଅ ଟିକେ। ରେଡି ହଉଛନ୍ ଦୁଇ ଜଣ। କଣ ଲଗାଉଛ ଗୋ ଲିପଷ୍ଟିକ୍? ଫେରି ବିସ୍କୁଟ ମିକ୍ସଚର ଆନିକିନା ଫେରି ଥୁଇଦେଲେ। କେତେ ଦେବେ ଯେ କିଏ ଜାନେ। କେତେ ଜିନିଷ ଦେଲେ ନ ଯେ କହି ନି ହୁଏ। ଇଆଡ଼େ ଜୁସ୍, ଇଆଡ଼େ କେଲା, ବିସ୍କୁଟ, ମିକ୍ସଚର, କେତେ ଜିନିଷ, କେତେ ଖାଇବ? ଗ୍ଲାସଟା ଟିକେ ବଡ଼ ହେଇଗଲା। ବଡ଼ ହେଇଗଲା କି? ନାଇଁ, ମୋ ହେଇନି ଠିକ୍। ଖାଇଯାଅ, ବହିନ ଛୁଆଙ୍କ ପିଠା ଖାଇସନ୍। ହନି, ଦାଦା ଦୁଷ୍ଟ ନା? ଦୁଷ୍ଟ ନା? କଣ ହେଲା ହନି? କଣ ହେଲା? କାହାକୁ ରାଗିଛ? ମାମାକୁ? ଏପଟେ ଦେଖ ତ, ଏପଟେ ଦେଖ ତ। ମତେ ଦେଖ, ମତେ। ହନି, କିଏ ଲାଗିଲା? ମମି। କଣ କଲେ? କଣ କଲେ ମମି? ମମିକୁ ଗାଲି ଦେବା? ଗାଲି ଦେବା ମମିକୁ? ଗାଲି ଦେବା ନା? ହଁ। କଣ କଲେ? କଣ କଲେ ମମି? ମମିକୁ ଗାଲି ଦେବା? ଗାଲି ଦେବା ମମିକୁ? ଗାଲି ଦେବା ନା? ହଁ। ତ ବହୁତ ଲେଟ୍ ହେଇଗଲାନ, ଏଛେନ୍ ମୁଇଁ ଘରକେ ପଲାସି, ଆଉ ଟିକେ ରହି ତ କହୁଛନ୍ ନି ହୁଏ। ରାଏତ୍ ହେଲେ ବାବୁକେ ଧରିକିରି ଫେର୍ ଯିବାଟା ଟିକେ ଅସୁବିଧା ହେବା ବାଟେଟା। ତ ମୁଇଁ ଯିମି ଏବେ ଘର୍। ଆଉ ପୁଣି ଆସିବାକୁ ଆଉ ଦିନ। ନା, ନା, ଆଜି ରହିଯାଅ। ଆଉ ଦିନ ଆସିବା, ସମସ୍ତେ ଆସିବା। ହଉ, ଠିକ୍ ଅଛି, ରହୁଛି। ତ ଏତିକି ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ବାଏ।